ፕሊና ጃህራይ። ከብቲ ገድም ካብ ስዊሩ ይነጋ ብድመደር ንኹን ይነሐልባ ቁርግጢ ጢላይ ዋዲው ባሸር ንኹን እብንትዋን ሰንጋኩስቱ ይነካሊል አንከል ንኹን ይነገድት ፈጃይ ንኹን። ፕሊና ጃህራይ ሰንበርሽጋኽ ዩቱብ ደርብድ ሰሊንኻ ኤርሳት ሳብ ሳተላይት ደርብድ ጠላቕሶቕ። ደሀይ ፕሊና ኩን። ሕሹማን ሬድዮ ብሊና ጃህራይ ርሸኑረንቲ እና ተላያኽ ስታትኒን ዘርእስላሴ ሽከርዲ ሙሴ ግርማይዲ ድእስቲያኽ ጂንጋ ኣዋይን ይነ በለዱኽዲ ይነ ጃሃቱኽዲ ሲርያ ኾትኻ ሱዳን ስቋላኹት ጂንግስቲንያኽ ግንማ ተልደን ጎባ ኣኽራሲክ ተለሌትኖ እንተል ኣኽራሲክ ይነኩንሉ ጃብረያ። ሰላም ዘርእስላሴ። መርሓባ ሙሴ፣ ጉርሓ ቅፍርኹን። እማ ሸለ ግርም ግን እንትብራ ቅፍርኹን፣ ጀና ዘርእስላሴ እንከኽር፣ ብሊነ ጃህራይ ሸኑረንቲ፣ ኣዋይን ይነኮል ህምበውስ ኣኽን ሱዳን ሊ ይና ጉዋሬት ህምበውስ ጂንግ ዚስቶ ሐበርቶ ኽር እንትኮንተርነት ሐመድ ዱካ ግን። ሐመድ ንጉሴ ግን ሙሴ። ግርምና ዘርእስላሴ፣ እስከ እና ይና ከባቢ ሪል ጊኽ ኣፍሪቅ ይኹሊ ፈሩ ኣሕቀፈው ኡናራት ኡናር ዘከውዱ ልርገውሲ ናለት ዝያዳ ጎልቋልስ ትርገው ልት የምክን እና ኢጋድ ረኣኼብ ኣርጎኹማ ጅቡቲ ትል ኒኹት ቋላኹት ኣኽን ኤሪትሪያ ንርሹት ጠውስ ሬውዲ ከመይታ ደንብ ኮዶ ንርሕበር ስነደው ቃለውት ኣኽን እስከ ጂንግዲሲ እና ዳንስረ ዘርእስላሴ። ግርም ሙሴ፣ ኣወል ነበኽታት ኔስ ኩምሃድናት ሐመድ ድንጉሲ ግን ኩዲ ሬድዮ ጃህራይዲ ገለ ሕብሬሻ ነዕሮ ቀደረክ ይሮ በኽታት ኔስ መሃድና እትትያኽ ግን ኣንገ ኮደን ያዕቕም ሰነክ። ኒነ ሱዳን ኢጋድሩኽ ሊጋቢ ንኣክነን እዳን ያኽጉን ላኪን ቀንዲ ቀንዲ ትመኸልትነ ኣክነን ንኣንየው ተመክሮታት ሕኩመት ድዋን ጉሲክነ ኢጋድር ዴስኪድነ ኣፍሪቃዊ ሕብረት ዲ AU ዴስኪድ ዲ ተኸታተሉ እርጉኹን ገለ እሜታት ሲ ናን እን ኢቮሉሽን እን ኢጋድ እርገ ኩሉን ሕኩመታይተ ኣዊል ኣኽራት ይክፈር እርጉኹን ደንብርን ውራኽ ይኹን ውሪኹ ዳገን ትኹንን ሕኩመት ወርን ይላውድ ውሽ ድረውስ ይኹን ናን ውሪኹ ወንተረኹን ይረምኻልትረን እምን ድከ ኮደነን ኢል ወንተር ነታዲተ እን ሕኩመት ታይተ እን ነፍዕሮመሉ የው ቋለ ቋል ስረሻውሁም በኩተከ ኩለናን እን ኒስ መኸልትነን ኣወል እን ኢጋድ ይስተኽ ኢሮጳዊ ሕብረት ዲ ኣሜሪካ ደው ካናዳ ደው መወለና ትካል ግን ማሕበር ግን ነን እን ሃገራት ኒልምበውኸ ነይን ኣርነው ግን ኤረትርያ፣ ኢትዮጵያ፣ ሱዳን፣ ኬንያ፣ ጅቡቲ፣ ሳውት ሱዳን፣ ኡጋንዳ፣ ነን ሶማልያ፣ ነን ግን እን ሃገራት እንደገየኸ እንከባቢረን ዲ እንዲመ እንደገ ግናሹር ናሹ ተዓንብስትንገ ወኣኽኖ ላዶንገ እንሰላም እንደገጊ ነበክል ዋኔ ተነክ ደሐነ ፈረቅ ማሕበርነ ኢጋዶ እንደገጊር ነበክል ዋኸዋኔ ተነክ ኮጎደ ኢጋድ የነኩ ለመሰክ ማለት ግን እን ሃገራተ ኮደና ላውድ ቁጥራ ሀበኒሉ መወለኒሉ ውረት ሒል ሸኽኒኒ እን ሕሳንግር እንግጎ ኣኽኖ ደንበክ እን ቁጠበኸር እንግጎ ኣኽኖ ደንበክ ብጅኻ ነፊቅ እን ኢጋድ እን ስንግድ ግንግረ እን ተንቀሳቆሳ ኣኽላኒ። ላኪን እን ሪጅናል ኦርጋናይዜሽንስ ዋኒረ ዋኒነ ዲንሎም ህምባኽ ግን ግንግረ ዱልዱል ግን ይቶሉ ቀደረላ። ገለ ወክድ ለኻ ኮዶ ግን ምንድክ ሐየ ምኹነ ኢትዮጵያ ዲ ሕኩመት ኤረትርያ ዲ ማነ EPRDF ወክድ ማለት ግን መለስ ዜናዊ ደንብርን ሃይለ ማርያም ወለ እንተርንጉቲክ ዘከር ወክታት ኢታይተ እን ኢትዮጵያ ድን ሕኩመት ኤረትርያ ዲ እን ዋኸርጋ ኾኾ እን ኢጋድ የነ ኳይተ ለመሰ እርጉኽ። እንፌከር ወክታት ልግን ኮደ 2007 ግን ተከኩለ እን ሕኩመት ኤረትርያ ኳይተ እን ኢጋድ ትልት ፊዮኽ፣ እን ኢጋድ ትልት ፊሲሰ ኩሉኸ ውረንኒ፣ እን ኢጋድ አዲተ፣ እን ኢጋድ ዮግን አልሸባብ ቲ ካብረ ኩሎም ክሩኽ ዩስቶ UN ትለኻት ይክፈሩኽ፣ UN ትልደ ኮደ እገዳታት እንተርነዲ ኒልደ ኮደ ዳገን ቱኽመይንን ልመን ኢላውት ፊዮኽ ውረት እንደ ተቆጣጠርዶ ለቀደረ ገኽ ኩነታት አኹ ኩሉ ሸሊቱ ከባሮ ልፈርቆን ሕኩመት እን አደብኒ ይኹን ኢሰነግን እን ዲፕሎማሲቲ እንክሮ ቀደረ ሕኩመት እላንም በለዲን አኹለይ። ውሪስ ቀመ ደንብኸ፣ ሽከ ወልተ መረ መመ ሽከ እንኮ መረ ደንብኸ ናን ወንተረ ኩንኩኽ። ውሪኽ ወንተርኹን። ይኖ ግን ናን ይን እንቋልነ ሻኽነ ኹነ ደኮው ግድጋትሊ፣ ሕኩመት መራሕቲ ሩኽ፣ ፕሬዚደንትስ ሀገራትነ ይንግጅነውነ ለንገተ ሀገራቱ እክብትኖ ሐቀፍኖኽ፣ ጅቡቲ ትል ማለት ግን እን ሕኩመት ኤረትሪኽ ላኪን፣ ፕሬዚደንት ደረጃ ጠኽለን እንተኽ እን ሚኒስተር እን ፎሬን አፌርስ ሱኽዲ እንትብተ እርጋኽ የማነ ገብረአብ ድግን ኒል እን ዴሊጌሽን ልንተው። ኒና ውረን ቋሊሳ ኹንከ እን ወንተርነ ኒ ቋሊሳ ኩከ ላኪን እን ወንተርነ ታይተ ስክፍታታት ኒው ሻው ግን፣ ምሉእ ምሉእ ወንተርዶ ግን፣ መውሪኹ ስክፍታታት ዋኑ ልወንተርኹን ይረን። ምናልባት እን ሕኩመት ኤረትርየ ክድፈረው ባህርያት ሻው ወርኒ ኒማሲስተው መራሕትን በነኩነ ወክት ኒል፣ መለስ ፈሩኽ፣ ሃይለማርያም ፈሩኽ፣ ኪባኪ እርጋኽ፣ ኬኒል እርጋኽ እንዳገኒሰ ውሉድሉ ማለት ግን ኪባኪ እለ ንኪ ዶክተር ሩቶ ግን እምባኹ እን ዑመር ገለ እን ጅቡቲ ርኹን ማን አነ ባይ፣ ማለት ኢሳያስ ድኒዲ ርክብ እትክ ያርግገ ኸሎመ ኮደ ንካየ ግን እንበኽ ማለት ግን ሙሰበኒ፣ ህምበክ ሙሰበኒ ዲ ኢሳያስ ወንድናር አውስተነ ከማኬት አንፈም ሰለለ ላዶን ሲክ ላኪን ገሪኹ ሐቆቆፍስንገ ነኩር ገሪኹ ጀኸስንገ ነኩር ተከለለኒ። ሩቶር ናን ግን ኢሳያስ ታይተ ወንተ ሰኸሉ ሩቶር ናን ካይ አኽተኸል ኮዶ ግን፣ ዶክተር አብይ ኢትዮጵያ ዋንትነ። ስለዚ እን ኬንያ ኽር ከለ ብርቶሊ ጀረቢት ኢሳያስቲ፣ ኢትዮጵያ ኽር ኢጋድ ትል ዋኒ ረጀረቢን ይኹሉ። ሶማል ትል ባኽ ሕኩመት ርኮዶ ነይ እንቋል ናኹን ኮዶ ሕኩመት ኤረትርየ ክዱ ቁታኽ ሻኹ ግን። ስለዚ እንቱኽ ማለት ግን እን ደቡብ ሱዳን ኾ ኮደ ኔት ኸይሮ ቀደረኽ ኔት ረቢሮ ቀደረኽ አኽላኒ። ናን እን ወንተርነ ኒኹ ላኪን ኢሳያስ ዲመን ዓብላሊ ራእኹ ረጀረበኩ አኽለመ፣ አብነት ሱዳን እኹሊ ናን ዋኒሮ ልጀረበኩ፣ እን ከባቢሪ ልምበኹሊ ሶማል እኹሊ ናን ዋኒሮ ልጀረበኩ፣ ብህር አዳም እኹ ረጀረበኩ፣ እን ኢጋድኻ እን ሪጅናል ኦርጋናይዜሽን አኸውት ነጋራት እን ከባቢሪል እን ሆርን ኦፍ አፍሪቅል እን ኢጋድ ኤሪል ጎፍየው ለኸመኒ፣ እሪ ፕሮጀክትስ ልመኒ እን ሊዲንግ ሮል ዋኔው ድሉ፣ ኢሳያስ እን ዋስስ ተጋህ አከን ሐቀፍረ ተከለለየን ዋስስ ትሮኽር ኮዶ ቀደረኩ ተከለለየ ውረድ ይነን፣ እን ትካልነ ኢጋድ ሩኻይተ ኒሹ ኒላውድ መወላ ኾኽላኒ ምዕራባውያን መወለ ናኽጉን፣ ኢሮጳውያን መወለ ናኽጉን፣ አሜሪካ መወል ዳኽጉን፣ ነይ ግጀተነ ካናዳ መወል ዳኽጉን፣ ናው መወለ ውላ ኽኖ ደመ ኮኮዶም ፕሮጀክትስ ናዋይታ፣ አው ኢንፍሉወንስ ሲሮሎም ቀደራኹን፣ አይዲ አዊን ኢንፍሉወንስ ሲሮሎም ቀደራኹን፣ የውቱ ኮዶ ኮንትሮል እስኒ ቁትራኽ በኩሎም የንተግና ኒና ኢሳያስ ሮሎርሲ ሽጉድሮሉ ግን ኢሳያስ ሮሎር ኢሳያስ ኮደ ዋሱስትራ ቀደረገ አከንገ ኮዶ ቁትራ ኺረ ቀደረ ላኒ ናጽነት ጃብሊ መን መነ ናጽነት ግድጋት ገለ ጋበር ቁላ እነ ሱዳን ኩነታት ገለ ጋብን ጉቲ ክነ ኢንተርቪው ኒኹሊ ኢጋድ አይተ ንርአርደት ከስቴን ነንበክ ዩኽ ማለት ግን ኢጋድ ረደርብድ ወጠን ረጀረቤተነክ ውረት እንቱስ ነገብኑ ኩሉ፣ እን ቪውስ ኒ ዋዲተ ነጨግኑ ኩሎ፣ እን ሪጅናል ኦትራ ኩሉ ታይተ እን ስፖይለር ተነቋለ ውላ ኹነ ምዕራባውያን፣ እን ኦትራ ኒዮኽቲ፣ እን ሮል ኒዮኽቲ፣ ካቢን ኒሉ፣ ጀረቢን ኒሉ፣ ናንገር ጀረቢድ ኖ ላኸኒን፣ ውረት እን ሊደርሺፕ እን ሕኩመት ኤረትሪ ዮኽቲ ነጠልኖ ልሻኽንኹን ያኽ ፖዚሽን፣ ዲፕሎማቲክ ፖለቲካል ፖዚሽን ሻኽንኹ ምዕራባውያን፣ ኢጋድ ልንተረንገር ኮዶ ኦትራ ኺራ ኽላኒ። ናኒን አውጠነት ረጋገጥኖ ልምበና ኹንይነን ነወክት ኒል፣ ኢጋድ ሱዳን ልጋርሊ ናን ዋሪኖ ነ ሻኽንኹን ይነንበነው። እረኪኖሎም ወጠኖግ ይነም በነው። ኒስናን ሰጀ ሀገራት ታይታ ኦትራብ ይነም በነው። ሰጀ ሀገራት ኬንያዲ፣ ጅቡቲዲ፣ ደቡብ ሱዳንዲ፣ ኢትዮጵያዲ ማለት ግን መራሕቲ ሀገራት አኽኖ ግና ቀጥታ እንለየንገነ ጀነራላትነ ሱዳን ውሲ እርድኖሎም፣ ነዋኺተ ውሲ እርድኖሎም ይነም በነው። ኬንያትኸ መርሒስተ ክንኩኽነን ቸርሰ ክንኩኽነን ነሰጀ ሀገራት ንእሰ ኩሎም እኮ። ኢሳያስ ኣይተ ናን ዋኒሮለ ግን ሒልሰኹን ሱዳን ተእርኹንሉ አና ኣይተ ካብየሎም ግን ይርጋኽ ኒል ድኮ ትውስኖ ለለኒ ናን እንትውስነ ብና፣ እናኸ የቢል ኽርኒ እንተርነ ብና ኢሳያስ ምልክት ግን ኢጋትል ወንተረንክር ዐውቲትሮ ቀደረኩ ተከለሌነ ሙሴ። የግርምና ዘርእስላሴ፣ ግርም ሰይ አኽትራሕብሬ ለህምረኩማ፣ እናን የምክን እና ዊልያም ሩቶ ረኾድር ተርስ ረግጅረኹማ ናን ኢኒሽቲቭ ሰላም ሱዳን ኦኽሊ ረኪድ ኖርመታን ያኽዶኽሊ፣ እን አሜሪክዮኽ ደ ስዑድያ ዲሮኽ ቀደምና ብነኒዮኽ ውራኸ አኸትር፣ ናን ኮዶ ነኒን ብርፍዩም ሲክር እስከ ኔስ ዋህብ ረቋ ዝኾኑሎም ትውገፍት እስከ ድርንግ ስረንር ትልቕ ትራኽቢት እድመና ኮዶ። ግርም ሙሴ፣ እነዩም ቋልነ ግጅነሰ ነታይተ ለየንገ እርበ አኾም በኹን 15th of April ተድዮኽ ናን 15th of May ህምነኩን ንክ ማለት ግን ለየንገ እርበ አኾም በኩነ ሱዳን ጋር ተድዮ። እንሰልፍኻ እን ስዑድያዲ አሜሪካዲ ግን እን ፒስ ኢኒሽቲቭ ትሰርሰ ውሉ እሪ ፒስ ኢኒሽቲቭ እንትጊንገ ኮዶ ግን ዱፕሊኬት አኽጊን ዲስካረጅ ሱኑ ርግኑኽ ትለድናት ባርኖሉ ርግኑኽ ማለት ግን ለየንገ ሀገራት ገሪ ወጠንኹ ላኪን ዐውቲት ድነ ቀደርኒኒ። ዐውቲትነ ብነናኾ ኮደና ውረአከ ኾኖን ኩኹን፣ እንድትኸና ዐውቲትነ ቀደርኒን ውለት እናን እን ሪጅናል ሀገራት ስናዕስንሎም የነኽ ማለት ግን እን ሪጅናል ሀገራት ናን አብነት ጨለው ረቀደረው ነሱዳን ለኢንተረስት ሻዋዲታ ስዑድያዲ አሜሪካዲ ከፍ ይድነ ቀደረግነን፣ እመነ ለየንገ ጀነራላት እን ሱዳን ውስ እምኒስኖሎም ቀደርነሊን፣ ሐቆፍኖሎም ቀደርነሊ፣ ከፍሲኖሎም ቀደርነሊን፣ ያኽ መረድ አልግቲል ገየ ሁምበው ተከነው። ኒስናን ግብፂት ናዕስንን ደላ እያኹ ጋባትን በገለ ሐወጨው ውስኮት ክረዲብል አኽሮ ግን ዐውቲድኖም ዐውቲተኒ ርስታ ኾኽለ ላኪን ግብፂ እንትተሻኽት ያኽ ቋለ ቪውስ እንተረኩንኩ ውረት እን ግብፂ እን ጀነራል ብርሃን ዋኒሮ፣ ጀነራል ብርሃን ዋነንገ ኮዶ ግን እይን ዐውቲት እን ሱዳን ኢንተረስት ሲና ኒክቢና እያኽ ኦትራኽ በኩሎም፣ እንዲንገ ኮዶ እን ዩናይትድ ዓረብ ኢመሬት እን ጀነራል ሕመቲሩኽ ሳይድ አኸውደ ኮዶ ግን እን ዩናይትድ ዓረብ ኢመሬት ስኽር ናዕትን እንላያኹ በኩ ማለት ግን ኒ ውረን ቋሊሳኹን ከናን እን አሜሪካዲ ስዑድያዲ ኸ ኤክስፓንድ ሲድኖ ሊጀረበና። እንድደ ኮዶ ኢጋዳ ኮዶ ቋልዱም ውሲኮ ኮዶ ማነ ዲስካረጅ እርጋ አቡኑ ለምርጉን ስዑድያዲን አሜሪካዲኖ ናኹ ኒሹ ቀደረ ፒስ ኢኒሽቲቭ ናኹ ተርሲነ በነኩ ማለት ግን ሩቶ ስመርሕስታ ነይግጀሰና ሰጀ ሀገራት በነ ኩሉ ሱዳን፣ ደቡብ ሱዳንዲ፣ ጅቡቲዲ፣ ኬንያዲ፣ ኢትዮጵያዲን በነ ኩሉ ማለት ግን አካልት እርኖሎም ሻኽንኹን ግርገድሙኖም በነ ኩና ሽከ ኳሪልመ የነኩ ተከኩለ እርኖሎም ሻኽንኹን የነኩ። እንሽከ ኩናት እንጋብሲሲኖሎም ውሪስከ ኳርነ በክለኸ ኮዶ ግን እን ሂማኒታሪያን ኮሪዶር ብስትሮ ለመለሚነ ሻኽንኹን የነኩ ኩኖ። ንካ ያኽግኽር ኮዶ እኒ በህርት እን ፒስ ኢኒሽቲቭ እን ሲቪልያን ኢንቮልቭ አኽና ኾር ኮዶ ግን ኒትር ኮዶ ብሪፍ ሲድኖሉ ሐሳብ ሱክሰነ ኩኖ። ስለዚ በህር ግን ኒና ውረ ቋሊሳኹን ከንኩኹን እንድ እን ስዑድ ይኹዲ አሜሪካ ይኹዲ ዋንም ውሲክ ኒንገ ኮደነት ኒሾ ቀደር አኽተር የኩንኩ። እን ሱዳን ጋርና እኒ እርደት አዌናው ከም አኬት እርስ ደጋኽ ኩነታት ገየም በኩ ተከኩለ፣ ኒንካ ያኽጉ ኮዶ ግን እን ሪጅናል ፓወርስ ኮደ ናንትትናው ቱሰነ ኩኩኖ ተከኩለ፣ ስለዚ እንጋራታይተ ትክየ ውላኒ ናን እንቲ ሙሴ እን ሱዳን ተእረኸርላ ኽሮ አንገ ንድን ዲስ ገለ ተመመ ትግጅኹን እንጅው ይኽ ሱዳን ውረን በኹን፣ አውነ አውደረከ ኹን ኩኹን፣ አዊለ ፈረቁንን ኩኩን ዩሮ እን regional እን conflicts እን regional power ኮደ አውትወነኩን ኩን ውራህ በነኩን እዳንድሮ ጂንግዲ ስረን ነተክ ያኩን ተከኩሎ ሙሴ። ግርም ነጃር ትክሲን ኩት ስላሴ። ንርትል ቫንትሩን ስክነም ክንግና ይራይኮስ የና እንቲርግ ጅረውል እዳግሊ እነ ኬንያ ፕሬዚደንት ዊልያም ሩቶ initiative ንመርሓኹ ሰጀ heads of state ወሪ መራሕቲ ሰጀ ደጌሩ ይዝተውልድ ላኹ ሐሰን ሼክ መሐሙድ ግን ሶማል ወኽር ግን ይዝታኹድ ማለት ግን ናን መላኪን እነኒ ደንቢ እንታኹ ኸበር ውረን ግን ያኹ ሕኩመት እንጄሽ ሱዳን ብርሃን ደው ኬንያ ታ ነፃ ቁጥራኽ ኣኽላኒ እነ rebels ወሪ እና የነ ተቃውሞ ደገፋኽ መርገ ሻኽረር ግን ናት ሃርበር ሰትን ኩትማ ኒ leadership ነ መንጎረኒ ኣክነ ኣረኪረ ያኽ ዱኽ ስተከለብር ነ ሊል ያኽ ኣኽባር ፈንበክ ማለት ግን ናንማ ኒን ኮደ ናን ዋኸ ጅርብሮ ግን ኮደ ብርፍ ይጊር ጃብር ነትርገ የንበክመ የምክና ውኻ ናን እንቲ ድግ ጅረሰና ሽከኳራ ነበክሊ ሌንገር ትክ ሕሜቲ ብርሃን ዲደረር ስንኢድ ነ ኸርቱም ፈርኖ ግና ቁጥራኽና ሕላን ርካፍ ናን እነ ጋብኔስ ጋቤ ደንበኻ ናን ጄሾ ሱዳን ውዱ ኒን ኮ ዋሃበ ኮደኒስ ብርፊ ጊር ጃብማ ቶክ ፋሕሲሮ ላኽራ ነና መንጎሪት ነኔ ዶኽስ ኮደኒ ርቋዱ ስትረ ፈራህ ማለት ግን ኒዳግል እነ ማልክ ኣጋሪ ስታቕ ሱዳን ትወከሎ ጅቡቲ እና ጅቡቲ ኢጋድር ኣኸቢ summit ልርጋኽ ግን ንግን ኸኮዶ እነ ኬንያ initiative ሲ ዊልያም ሩቶ ሮኽሲ እከዳ ኩሉ ኒሰን ህንበኩ ማለት ግን ኒንካ ነናን ሕሜቲ ዳገኖ ብርሃን ምክትል ኒ ቁርጋኽ ሕሜቲ ዳገነ ሰና ኒ ኣካንሊ ናዕሳሕ ጉነ ማልክ ኣጋሪ ስተኽ ማለት ግመ ጅቡቲ ቁጥራ ኩሉ ፈሮ ርክም ርገት ንርትርኮስ የለ ጀረቢ ይኹን ማለት ግን ንርትር ዋንትሩን ስከኮዶ እና እንቲርግ ጅረሰና እና ሱዳን ገሪዩ ፈሮ ህምበክ ማለት ግን ለንገተ ኳራ ተኩስ ጠጠው ስኒኽ ስምምዕ ኣሜሪካ ዲ ስዑድያ ዲስ እርጋኽ ዳርገ ትክሰ ከደምበ ኒደንብ ኮዶ እንኮ ኳራ ይኖክ ፍራህ ቢነር ግኖክ እንኮ ኳራ ክርኮዶ ናው ድንጉስ ትገ ከኮዶ ስምምዕ ስፋሕ ሲኒ ኩሉ ሱዳን ሰራዊት ሱዳን እርገው እማ እንጋር ጠጠው የሎም ከ suspend ኣፉኽ ማለት ግን ኒደንብ ከኮዶ ኣሜሪካ ዲ ስዑድያ ዲ ገሪ ተጽዕኖ ሲነ ለንገራን እንዲ ሰጀ ሰዓቱኽ ሰዓት 2 ጉራብ ሰንበር ሽጓኽ ደኳኽ ዱኽልት ሰዓት 2 ሰንበር ለንገራን እንዲ ሰጀ ሰዓት ጠጠው ስኒ ኹይኖ ቁጥራኽ ቢኒ ኩሎ ማለት ግን ሌንገርክ ሕኩመት ሱዳን ጄሽ ዲ ሕሜቲሩ እነ RSF ይስተውዲ ከለብርኖሉ እነ ለንገራን እንዲ ሰጀ ሰዓትሊ የምክን እን እርወክት ለቋር ስጋኽ ተኩስ ጠጠው ስኒ ክምርገት ግናይ ፌኾ ክምርገት ወንካበናታት ፋሕ ይሮኽር እነ ለንገራን እንዲ ሰጀ ሰዓትሊ ናቅተው ወክትሊ ክም ኣኸትር ነኡናር ደኳኹሊ ሰንበር ሽጓኽ ዲ ሰንበር ዲትል ርጉኽ ማለት ግን መላኪን እነ ለንገራን እንዲ ሰጀ ሰዓት ተመመሰነ ንርድ ሰንበርሲ ሕኩመት እና ጄሽ ብርሃንዱ ገሪ ሴኮ ሰጀ ኣካናት ሲኔ ውግእ ብርቱዕ ተር ሲኒኽ ማለት ግን ገልገሌ ተልኸ ግናይ ድርግ ሲኒኽ ገልገሌ ተልኸ ላርእ ሲኒ ማለት ግን እን RSF ሮክር እንዳ ሀቢኔ ኒጃብ ወለ ርገኽ ወክትሊ ሌንገ ሴኮ ኣካናት ኸርቱም ትል ሻኽነው ርጉ ኩሎም እንጄሽ ማለት ግን እማ እን ኸርቱም ሩኽ ናኸ ዳርገ ነትሓት ቁጥራ ኸባኽ ለውጢ ናዕሳኽ military ትል ላኹ ዝያዳ ትክሰ ጣዕም ባሕውቲ ታኾ ቋሊስኒ ላኪን ሰነኻ እርጉኽ ማለት ግን እን ውግእ ኩነታት ላኪን ግሪዩ ቀየር ስፈርኹነ ኒደንብ ማለት ግን እንዴንክር RSF ሩ ግሪዩ ጉርበትት ማለት ዳርፉር ትልኣኽን ጎርደፋን ትልኣኽን ኒት እዳን ዱን ፈረነ ኩኑኽ ማለት ግን ታክቲክ ናኽሲ የምክን መርክ ሰራ ኸርቱም ትርወላ ንግዚኡ ቁጥራኽ ኣክ ነንክር ወላ ኣውቲት ነንክር የምክን ኢና ኣካን ኣኽለ ኸርቱም እማ ይን ኒል ደምዕትነ ገረስናኹ ኣካን background ይናኹ safe እስናኹ እና ይና እምዳዳት ይና ነብረኣኽን ይና ካባናኣኽን እንተረው ደርፍፍሲ እና ኣጓር ደገጊ ቻድ ዲ ሴንትራል ኣፍሪካ ዲ ህምባኽ ድኾት ኣካናስ ኔስ ኣመነን ወዳርፉር ትርድ ደክኖ ጅኑብ ጎርደፋን ሽማል ጎርደፋን ይስተው ወሪ ኮዶ ሳውዝ ጎርደፋን and ኖርዝ ጎርደፋን ይስተው ኣካናት ልኽር እነ ደርፍፍኔት አኽነዲን እን ኸርቱም ትል እንተረውሎም ካበነናው ኒት ሰኪር ሲድ ኖር መታን ገሪዩ ምዕብልነታት ቃልስተው ህምቦክ ማለት ግን። ናን ኔልት ኦክትራኽቢን አክነን ሰልፍ እነ ቻድኹት ወርኮዶ እን ዳርፉር ለርጋኽ ድኽሱ ቃልነን ጅኔነትል መረ ገሪዩ ከውክረው ክምዋንቴት እሌለይሶኽ ማለት ግን ስሕ አወይሲ ከውክረው ወሊኽ አወይስ ኮዶ ሊኽ ስሕ አወይስ ኮዶ እግረው ቻድ ወው ክምዋንቲኔትር ገሪዩ ቃልስቶምቦክ ማለት ግን እማ ዳርጋ ወላ እን UN ዱ ካበናታት ወው ሴንትራል አፍሪካ እነ ቻድ እን ቦርደር ከባቢ ዲል ኮው ሲድ ነክም ገረ ሰግነት እንተረውት ብጅኽት እን ጣዕምብስቴክ እንተረው መናው ካርቴክ እንተረው መናው ኪንዲ ቆልዕዲ መረ ኦክትረኳኬክ እምበውሲ ናት ዛት እንጀረብ ዳኽ ካበነዲ ሕክምነዲት እስቲሮሎም ዳርገ ጨገም ደወክት ልክም ዋንቲኔትር ሐበረኖክ ማለት ግን። ኒዳግሊ እና ጅኔና መረ በዳን ሐጀታ እምበክ ማለት ግን ከው ገሪዩ ኒል ክምክረዋንቴት ድውስተ ቁንኩኽ ናውኻ ብጅኻነክ እነ መሳሊጥ እስተው አረፍ ማለት ግን መሳሊጥኻ እን ቀባይል እንማና አሽከብ ሰውልት ላው አኽኖ ናን አከንክር ዐረብ ወደ እን ጀንጀዊድ እስተው እነ RSF መሊሻት ናት ደገፈው ዳኽኖ ገሪዩስ አሽከብኖሎም ክም ዋንቲኔትር ድውስተ ቁንኩኽ ናላውድር ኒልት እን ቻድ ኤሮ ኮድ እንድሃቤነ ገሪ ቴሌቪዝዮናት ላአኽን ቋልስተ ቁንኩኽ ማለት ግን። ኒዳግሊ እንጀኒ እን ላኽ ሐጀተ በህር አርሳኽ ዋንተን እን አመሐዳሪራ ወሪ ኮዶ ጋቨርነር ወሪ ዋሊ ያነ ኩሉ ናው ማለት ግን ዋሊ ዌስት ዳርፉር ዶኽ ሌተና ጀነራል ኸሚስ አበከር ይስታኽሲ RSF ሩ ጅኔነት ሩ ሻኽኖ ቴሌቪዝዮን ልም ኮማንደር ናኹዲ ቋልስቱኽ ማለት ግን ናላው ቋልስ ንኹሉ እንጀኒ ደንብን ውሪከ ሰዓት ደንብኻ ኩኖሉ ኒሬሰስ ሻርዕ ልማልኖሉ ኒብርድ ኦክትራኽ እምባኽሲ መረ ንምሉእ ቴሌቪዝዮናት ዓለም ምሉእ ቋልስቱኽ ማለት ግን። እና ሌተና ጀነራል አበከር ይስታኽ ወረ ኸሚስ አበከር ዳርጋ ሰዓታት ጃብ እንጀኒ ቴሌቪዝዮን ስዑዲ ይኹዲ አልሐደስ ይስታኽዲ ጋቡ ግጅኹማ ቴሌቪዝዮን ለኸውረ የርጉኹን RSF ሩ ገሪ ክራይም እሰነ ቁንኩኖኽ ዎር ክራይም እሰነ ጅኔነትል ዮ ግን ቴሌቪዝዮን ዲ ስዑዲ ይኹዲ ኢንተርቪው ስግጃኽ ማለት ግን። እማ እና ኢንተርቪው ኒኹድ ደንበኸ ኒት ኒት ግና እንትኖ ናው ሻኽና ኩሉ ማለት ግን ኒ ደንበኸ ኩኖሉ ትረኽቢኒ ይኹናን ዳርጋ ሱዳን ጄሽ ብርሃን ዱኽር ሐላፍነትሲ ናው ኩኑ ኩሉ ይኖ አዋጃት ፍድኖኽ ናን ንክኻ ትምዮ ኦክትራኽ አከጋ አዋጅ ሰነ ፍድኖኻ ይን አኸን ኩናኽርሉ መሊሻት ሪዩ ግን ኒት ከውሉ ገለ መለዮ ላኽ ትምዮ ላሪ ላኽ አገብ ደጋኽ ኦክትራኽ ፍድና በኖክ ላኑ ሻኽስ ደርጋኽ ግን POW ማለት ፕሪዝነር ኦፍ ዎር ግን ኒትኸ ፕሮቴክት ሲድኖ ልርጉ ኩሎም ኢንተርናሽናል ሕጊ ኦክትራኽ ድኹት እማ ንኻ ናኸ ክርሆም በኩማ ኒን ኮደላ ጨገም በህር እምበኽ ማለት ግን መረ ጉሀይ ደውግን እን ጅኔን አካባቢ ሪል ህምበው ማለት ግን። ኒዳግሊ እን ቻድ ዲ ህምባኽ ዋይን ስቋልነን እሉ ቻድ ርኹር መረ ሰከፍ ዳሕጉን ቻድ ንርሹቲ ነጋር ሱዳን ልህምባኽ ጨለውሮ ለገረሰክ ወላ እና RSF ሩ ዐውቲተ ነንክር ዐውቲተግ ነንክር መሽክልት ሲሮለ ጨለውሮ ለገረሰክ በዳንት ያኽጉን ቋለ ህምባኽ ማለት ግን ንኸውሪኽ ጉን ኒሰነናካ እነ ቻድሮኽ ህምባኽ መራሒረታ ሌንጋ መረ ድኮ ሰእለ ማለት ግን ኒኽር ኩስተ ሰነ ሴኾማር እድሪስ ደቢ ኒን ኒኹረነ መሐመድ ደቢ ይስታኽሲ ግዝያዊ ሰነይኖ ሰርሃቢኔ ልህምበናኽ ጉን ማለት ግን። ናን እና እድሪስ ደቢ ማና ሲሕዲ ሰሰል የኽዲ ሰስረን እንትል እንግላብ ወዲ ኮዶ ሚሊተሪ ኩ ሲነ ስልጣን ስሸኸውጉን ማለት ግን ዳርገ ሰኾረን እንድውሪ ከአመረ ሸኽኑኽ ማለት ግን። እንሴ ከሸኽነን ትልት ኸና ኒኽርክርዳሲ ሸኸርጉኽ ናውኸነ ዘጋዋ ይስተው ቀቢለት ልድ ግን ማለት ግን ዘጋዋኻ ቻድ ልኽር ህምበነክ ሱዳን ልኽር ዳርፎር ትል ህምበነክ ማለት ግን። ናን ማና ናው እነ ሕኩመት እድሪስ ሕሴን ሐብሪ ርኽሲ ተዋግኡ ኑንሲ ክሉ ዳርፉር ትል እነ ዘጋዎ ይስተውዲ ናዲ ኮደ ሰራዊትናው ኒልክር እንሴከ ኒል ርግነት ሱዳን ትል ዳርፉር ትል ርግንኹማ ርክብ ትክያኹ ርግን ነዲንሎም ናን ኣኽራ ስክር ትክያኹ ርክብ በኩሎም ማለት ግን ለአኑ ላ ቀቢለት ግን ማለት ግን ናን እነ መሽክለት ኒን ዓረብ ነነይን በነክ ማለት ግን እን ቻድሩ ሕሜቲሲ ኒት ሱክረውሉ ትልት ኮደ ላኹ ጀነራል ብሻራ ዒሳ ጃደላ ይስታኹ ኒን personal chief of staff ኒኹ ግን ናኾም ባኽ ማለት ግን ንኻ ኒኽርት ኹረ ግን ማለት ግን ሕሜቲሲ ናን እንዴን ዘጋወኸ ንአረፍልት ግን ኒን ላኪን ቀንድ አማኻሪሪ ሰነ ኪስታ ካንሻኹ ግን ማለት ግን ሕኩመት መሐመድ ደቢ ርኽል ማለት ግን ማ ንትሰበት ኮዶ እን ዓረብ እን ቻድ ልህምበው ሕሜቲ ረው ዓውቲተነን መርክ ሰረ upper hand ቋሊሰነን ሱዳን ሊ ይንክር ስልጣን ሻኽነኹን ገረስነኩን ይኖ ና ስምዒታስ ክብ ሲሮሎም ገረሰኽ ያኽጉ ህምበክ ማለት ግን እን ዓረብ እን ቻድ ልህምበው ወድ ኮዶ ሕሜቲ ረው ዓውቲተ ግነን እመና ጨገም ህምባኹ እናን እና መሳሊ ህምባኹ ጨገም የምክን ዘጋወ ትርጣ ብድኖሎም ገረሰነክ ዳርፉር ህምበውሲ ኒሰና አከን ከመ ቻድ ትሚሮመ መርኪስቶ ዘጋወ ስልጣን ለህምበው ቻድ ና ሻን ጣምብስተነን ናው ትሚኖመ መርኪስ ድኖ እመናን ትውስድኖ ያኩር ላኹም በክ ማለት ግን ኒዳግሊ እና ነቁሲኒ ግርገሽ ከሰ ይኮትል ቻድሩኽ ሐላፊረ መሐመድ ደቢ ዩናይትድ አረብ ኤሚሬትስ እማራት ትልፈሮ መራሒረ እማራት ሩኽዲ አረር ስነ ኒል ገድም ሌነ ደገጊ ቁጥራኽ ጉን ገለመለ ይኖ ቁጥራኽ ቢኒኽ ማለት ግን ላኪን ወክት ኒል ዩናይትድ አረብ እማራት ልፈርነኒ ኹረን ግን ያኽ ኮደ ገርወን ቀራታት ናሶም በክ ማለት ግን ሀል ዩናይትድ አረብ ኤሚሬትስ ተጽዕኖ እስሬሎም ካቢ ድኖል መታን ና ሕሜቲት መን ኣኽራ ያኽ ጉኢ ቃልስ ተቁንቁኽ ማለት ግን ነኒን ኮደ ላኹ ተኸታተል ስረ ሻኹ ጋር ግን ወመረ ሱዳን በሺር ብርሃን ዱስ ኮዶ መረ ሻቀለው ልድሎም ላኹ ሓጀታ ኣኸክ ማንቴትር ቃልስ ተቁንቁኽ ማለት ግን እና ንዳግል ኮዶ እን እርምዕ ብልነን ውግእ ናን ኣውት ፈራኹን እንኩኹን ሴንትራል ኣፍሪካን ሪፓብሊክ እን ሕዱድሲ እን ሱዳን ድህምባኹሲ ኢሎም ኒተቆጻጸር ድኖሉ ጀረቡን እርግኑ ማለት ግንና RSF ሩ ሕሜቲሩ እማ እንጀኒደው ነቁሲኒደውሊ እን ቀንዲ ከተመ ግናይ ህምበት እን ሕዱድ ሱዳን ዲ ሴንትራል ኣፍሪካን ሪፓብሊክ ዳርፉር ማለት ግን ንረ እም ደፉቅ ይስትረር ንርትል ተዋጊእኖ ሊኽ ኣወይስ ኣከውስ ሻኽኖ ገሪው ስኩኖ እን ከተመ ተቆጻጸር ንኹላ ናን እን ሕዱድ ሱዳን ኹዲ ሴንትራል ኣፍሪካን ሪፓብሊክ ዲ totally ናው ተቆጻጸርኖ ልህምበነክ ማለት ግን ናና እንተልቱኽ በገና ናምራዝ ሰና ላደ እንቅፋት እንገት ከው ኣኽን ካባና ኣኽን ንብረት ኣኽን ትውስድኖ ፍድኖ ገረሰነክ ማለት ግን ሴንትራል ኣፍሪካን ሪፓብሊክ ልት እንድትኸ ቻትት ኮዶ ዳርገኔ control ሰናኽን በኩሎም ንትኸ ኮደና ሴንትራል ኣፍሪካን ሪፓብሊክ ኮዶ ሌገፍ ዲሲ ብድና ህምበነክ ናን ኒል ተቆጸርኖ ኮዶ ጠጠው ይግነ ኒል ኩርደፋን ትል እንትኖ እንጀኒደው ነቁሲኒደውሊ ኤልኦበይድ ትል ውግእ ተርሲና በነክ ኮደ ማለት ግን ኤልኦበይድ ናን መረ ሺራኽ ጉን ዳርፉር ደውልት ማለት ግን ኒን ሽማል ጎርደፋን ይስቶክ ማለት ግን ኸርቱም ትል ስክረክ የምክን ኤልኦበይድ ሕዱድ ዳርፉር እንደረ ቻድ ሴንትራል ኣፍሪካን ሪፓብሊክ ትልት ኒል ውግእ ሱኑን ስክናን ውረ ሰናኹን ማለት ግን እንደርብ ናኹ ጅኑብ ጎርደፋን ድዮ ዳርፉር ልት ጎርደፋን ጅኑብ ድዮ ኸርቱም ተዋኽስ ኒ secure ሰነክ እንኩኖኽ ማለት ግን በገነ ከውኔን እና long plans ወለ ኸርቱም ትል ሐየምነን ጎርደፋን ዲ ዳርፉር ዲትኒ ትክሻክነን ገለ negotiate እስኒ ልመርክ ሰራ ቁጥራኹም በኩና ማለት ግን ያ ኣኽር ታክቲክ ዋንቲሮሎም ገረሰኩ ያኹር ህምበክ ማለት ግን ማ ንክኻ ኮዶ ኸርቱም ትልት በራ ሮብናላት ውግኡ ሱዳኑ ማና ንካ ኣኽራ ስግነ ውግእ ተርዮ ሌንገ ኣርባ ኸርቱም ትልካየ ግን ናውጣ ኣምብርጋ ኸርቱም ድኒ ከባቢሪ ኢልካየ ግን ንክኻ ስልፍ መራ ኤልኦበይድ ትል ክም ተዓንበት ኮዶ ንካ ኣኽባር ልዋስ ተንበክ ማለት ግን በገናን ኤልኦበይድ ከተመ በህሪ ግን ማለት ግን ዳርገ ሲኾሪ ከተመ ግን ተከኩለ ሱዳን ሊ ንኤልኦበይድ ርጥ ኣምብስትና መን ርት ከሰረነን ላ ብርሃንዱ ሰራዊት ኒን በህር ለቁጥራ ኣኽሮሎም ክም ኣከት ገመሰክ ማለት ግን እና ነኔ እና ኸዋንቱን ሲከ ኮዶ እና UN እርሳኽ ጨገም ርርጉኽ ማለት ግን ነበክሊ፣ ማለት ብርሃን UN ወኪል ሱዳንኽሲ እርጋኽሲ ሰልፍኻ ወተረሉ ይኖ ትራኽስ ከተምነ ግንኽ UN ትል UN ጉሽረ ሰነክሎምኻ እና persona non grata ይስታኽ ማለት ዲፕሎማቲክ ትራኽ ጉናው ነፍስተነኽ ለአዳም ዲፕሎማቲክ እና ኤምባሲ ትል ወድገለ ከደማኽሲ ናትከለ ብርሰኻኽላ ያኽ ትራኽ ፍደነኩም መን ይደንብኻ እንድገፍ ወተረት ንራዳምት ማለት ግን ለአረንግን ሰጀ ሰዓትሊ እርቢል ወድገለ መለ ይኖ ክትረኸበኖክ ኒትኻ persona non grata ይኖ አወጀኖክ ማለት ግን ብርሃን ደው UN ክውረይቲን ላ እና persona non grata ይስታኽ ቆል ዲፕሎማቲሮ ፕሮቶኮል ኒአካን አኽላ UN ስታፍ ዝተመልከታኽ አኽላ ይኖ መልስ ዋኖክ ማለት ግን መይን ከለብር ነሊሉ መንፈስ UN ቻርተር ልድት ኒ አንጻር ግን ያኖክ ማለት ግን አጋጣሚ ከቆዶ እነ ኒስ ዩኑስ ክሉኒ እና UN ወኪል ሱዳን ርጋኽ አዲስ አበባ ግን ርጋኹኒ ክድመት ትፈረርጉኹማ ኒልዋንቱን ስክ ላኪን UN ክለብር ዶ ወንተስቶር ልጀረቢ ላ ሪስክ ኒ ኩሉ የምክን ተስቶር ልጀረቢ ገዋኽድና አድኖ ኬንያ ከፍሲ ኔሎ ናን ኬንያ ልትከደምሮ ግን ያኖ እንኩኖ ማለት ግን ናን UN ናው ዩኑን ሲክሉ ናን ቱሶ ወርላ ክትረኽቢዮ ወሪ UN ክትረኽቢቲ ና ክድመት ልትበረ ክትረኽቢኒ የው ግን ክስታት ናው ስክሱኑር ግነው የምክን ገሌ ዋንቲሮሎም ገረሰብ ና ምክንያትክ ላኪን እን UN ኮደትክ ስረ ከደምት ንርክድ መስኽር ይስትረ ገረሰ ለላኑ ናን ማነታ ዳርፉር ጀኖሳይድ አኸሰና ናት ፕሮቴክት ሲድ ኖርመታን እና UN ሰራዊት ኣፍሪካን ዩኒየን ውዲ UN ውዲ ቱኖ ዳርፉር ትል ገሪው አሽሓት ርግኖኽ ማለት ግን ፕሮቴክት ሰው ለንገረንግን ሰኸረንግን ሲሓከው ርግኖኽ ማለት ግን ናን እነ ጋር ሱዳን ተደጋጊ እጊ እነ ለየንጋ ሲሕዲ ለንገረንግ እንድላሊ ናትክ ፍድንኩሎም ድንጉስቱኽ ሚሽን ኒኹ ድንጉስቱኽ ይነ ወተርንኩሎም ማለት ግን ናን ከልክ ወንተሮኸ እንእማነ እርጋኽ ጀኖሳይድ ንኪነ መሳሌት ይስተው እረፍ ዳርፉር ልህምበውሲ ናት ልክ እንንሴ ከርኩሰነ ዳርጋ ድሂሰነ ኩሎም ኩኑ እነ UN ሰራዊት እርገው አከነን ና ፕሮቴክት ሲድ ንድሎም ሻህቡ ወለኒ ወለ ሊኽልጥ አከ ገንክር ግናይሲ ሽጉርት እንጨገም እርገው ይስትረ ገረሰክ መላኪን UN ክር ሾርት ሳይትድነስ መኒ ወሪ ባጀት ጨገም መኒ ሲ ናህቢነ ናፍድነሎም እንጋር ዳርፉርኽ ድንጉስት ግ ወርን ሱዳንኽ ድንጉስት ግ ናወተር ንድሎም እማና ኔስ ከሜታሲ ፕሮቴክት ሲድነሎም ከፍ የርግና ሚሽን ናኩሰ አውቲት ግኒ ንክኽር እንጨገም ልወንተርኖ አረር ሰነኩ ይስትረ ገረሰክ ማለት ግን ኒዳግሊ ነናን ኩናህ በናኽ መራ ክትራኹና ሱረ ገረሰው ሱዳንቲ ክትራኹ ዳይሜንሽን ድገ ሲሮሎም ገረሳኹን ንኽር አረብ ልጣሕጊ አረፍ ልድ ግንማ መረ ጉኢሳኽ አዋይን ልግን ሱዳን ንርቱራን ብራኹ ወየምክን ጋርናኹ ፈረን ሪዩ ስኽር ወንተር ደገረሰኩ ቻድ ትኽር መሽክለት ቱ ስረ ገረሰኩ እማ ናኸይኻ መረ ጓሄ ዳሕጉን እን ሱዳን ለዋይን ህምባኹ የገረሰኩ እንቲ የምክን ኩገፍ ድኮ ደኮስተ ዋንተን ኮተ ዘርእስላሴ። ግርም ሙሴ፣ ግርም ብሮክራ ብሪኩል እብዳን ድሮ ቋል ኢስርኹና አን እንኮስተው ዋኒሮ ለገሪው ቀደረ ለበሱረ ንግን ቋል ኢሳኹ ከእነ ኮንፍሊክት ሪዞሉሽን ሊ ዋኸስ ቢስቶል አክረን ረኪቶሎም አክረን ጌመን በኹን ይስተኹም በኩን ማቹር ታይም ገ ይስቱኽመ ይስተኹለ ንግኒን ወሪ እንላኹ እንሌንገ ዋኺተ ውልድ ላኹ ኢል ስረሻኹ እመ ላኹ ኢል ሶግና ነጋርስ ሰላምት እምበኽሲ ክለ የሸኾግና ሰላምት እንከንሉ እያኹ ወሪ ኮደሊንገረ ኮደቕ ኢል ሰነን እመ ሰላምት እንክኖ ልሻኽ ንኹን የነን ማለት ግን ቂል ስኖ ካይ ኣኽግት ኣይተ ኮደ እን ህዝቢ እን ሰላማውያን ወሪ ኮደ እን ኢንተርናሽናል ኮሚኒቲ ሪጅናል ካንትሪስ ፕሬሸር ሰውሎም ኣከነን ሊንገን ኢልድቅ እን ሰላምት ወቅትራ ቢድኖሉ እንድገበኸትኹ ኣከ ኩመ እንክስተ ኩነ ሱዳን ላኪን ነን ቲርግ ጅረሰና እንጅው ኢልኻ አውን አውን እግሰ አውኒ አውት እግሰኽ እንኩኹን እርቶል ቀደረግራኽ ቀጻሊ ኢቮልቭ አካኽ እን ዋኸ ከም ዋኔት ነንቲ ወትሒ ድርግ ጅረሰነ ግን እን ኢንተርናሽናል ኮሚኒቲ ኽርና ንአብነት US አዲተ ሳንክሽን እሲኒ ይኹን ላኪን እን ኖሚናል ግን እን ሳንክሽን ግን ናው የነ ኩሉ እን ሚሊታሪ ፕሮዳክትስ ፍሪስረ ቀደራኽ እን ብርሃን ሮኽዲ እን ማይኒን ሰክተር ሊ ተንቀሳቀሰው ለየንገ መናውሪስ ከው ከዶ እን ካምፓኒስ እን ሕመቲሩ ዲ ጦትራ ሀብዮኽ ግን ናው የነ ኩኒ እንደረስ ፈርድነ ቀደርኒ ናን ወረኒ ቋሊሳ ኹንካ ውሪ ኹንዳ ሀበነ ኹን ይሮኽር ወንቀር ደኩላድ ላዶን ፊቅን ረኪረ ጀረበው እን ባላንስድ እን አፕሮች ዋኒሮ ሎም ጀረበው አኽኖመኒ እማ እን ኢንተረስትና ፍጎስትጊን ሎሚኖመኒ እን ሊንገነይሲ ካይተ እምን ድቅን ፕሬሸር እሲድኖ ሎም ቀደርኒኒ ና ነኽራ ፊቅን ተገባኡ ፊቅ ሲድኖ ቀደርኒኒ መላፈጥ ሬካ አይተ ሰላምት እንከሉ ያኹልካ ያግና ዩን ግጅነም በናው። ስለዚ ውረን ቋል ተቀደር ዳኹን ሱዳን አይተ በዳን ሊፈረትን ኩቲ ምናልባት ዳሕማሕ ይግሪን ጉኢታ ሁከ ግን ለከኒን ኦትራ አከን አይተ አዋኸ እንክስትሮ ግን ምን እንክቲተን እርስሮ መሉ ይስተኽ ወንቀራታት ወንቀር ተወክታት እንተረክ ኩኽተከ ኩለ ውረድ እን ሰራዊት ሀገርኹ ይስተኽ እን ብርሃን ሩኽ ንከ አኽራፊ ግጆ ደንብግ ይሰዓርዶሉ ግን እን ሕመቲ ሩኽ ይስተኽ እን ራፒድ ኣርምድ ፎርስ ይስተኽ ትርገ ኳይታ ንከ አኽራፊ ካይታ ነቕሲሮ ለቀደረ ቁንቆ ተከለለ ወለ ከንደንት ዝያደንቲ ሐበሬተ ዋኒሮ ከቀደረ ጉረ ሊንገነፊ ክንዲን ዲን ቂል ትስሮሉ ግን ይስተኽ ደረጂል ገይነ ልኒን ተከኩለ ሊንገነከ ካይተ ና ምሉእ ሒል ዲህ እምበነ ተከኩለ ኒን ና ውረን ቋሊሳሁን ከንድገተ ታይተ መር አዘየና ኩለም ኩን ኢንፍራስትራክቸር ነሩኽኒ ኾረ ጣምብስተ ኩንኩኽ እንድገት ሐየም ደነ ኩለም ኩኑኽ እን ኢንተርኮሚናል ይስታኽ ማለት እን ለየንገ ሰራዊት ካያኽ ግን ኸይር ኸይር ጣምበኻው ከዶግና እን ኮሚኒቲ ታይተ ኒሹር ኒሹትል ግልጭ ያኽ ኩነታት ምህጽ ኩንኩኽ ተከኩለ ኒድ ግን አመለዲ አንቀደራኽ ሙስየ። ያ ግርም ህምረክ ደስላሴ። ልሳዕ ይን ሳርና ያኽ ህላን ህምበ ኩሎም ተከኩለ ለየንገርክ ለየገፍ ዲሲክ ውግእ ልስዓርነ ገረስ ነኩን ይራኽር አኽረ ደንበኻ ናልት ላኹር ለየንገርክ ኢልስድናሲክ ፈርድኖ ግን ተከክ ማለት ግን እንጋር ነኒንኻ ናይ ንግጅነ ሰነ ርጋራት የምክን መሊሻት ደው ገሌ ደው ስምዒታት ስጉዳጉዶ ገባይለ ውግእ ዲ ሃይማኖት ውግእ ዲ ትልአኽራሲክ ፈርደ ገረሰክ ማለት ግን ሓደገኛ ኒአክና። ኒዳግል ናይ ንግጅነ ይስትግጀነ ሰነ ደገጊ ከባቢሪ ህምበው ቻድ ደው፣ ሴንትራል አፍሪካን ሪፓብሊክ ደው፣ ምስር ደው፣ ወለኒልሽ የራኹር ዩናይትድ አረብ ኤሚሬት ርሰውነ የው ደው እኽር እንጋልት ወነንሉ የምክን ዝያደ ክትረኻኽረ ገረሰክ መሰለን ላኽ ጉኢሳ ኩነት ውረድ ግና እና ግርጋት ኔል አኸ ውግእ ኢሊ ድሮንስ ነፍእስተነት ዋንጢኔት ከሶኽ ማለት ግን ና RSF ሩ ሕሜቲር መሊሻት ማለት ግን ኸርቱም ትል ነድሮናት ናው ነፍእስተነው ማለት ውግኡ አኽጊ ሲቪሊያንስ ወሪ ኮሜርሻል አኩንሲክ ቡምባት ተኮድሮ ገረሰው ግን እና ሊኽት ለንገረን ሚሊሜትር መድፍዑ ተከው ሼልሲ ናት ገምድሮ ተኮድሮ ገረሰው ማለት ግን ይሰና አውትራ ኮንቨርት ስታከ ክምበው ግንማ ላሪት ጣምብኖ ገምድነ ሰነክላ ነርቀና ብልዲክ እርስቲ ማለት ግን መንርቲ አሳኤሊ ቪዲዮታት ልቋልስ ትርጉኽ ማለት ግን ኪደውሊ ማ ነቀናብል ንርተኮድረው አዊልት እንተው ናው ያኽፈ ቋልስ ተሰነኻ ልክዕ የመን ትል ነፍስ ተነው እርግነው ሰነግን የመን ትል ነፍስ እርገው ኸኔን እማራት ረውግን ማለት ነው። በገናን እማራት ልጥ እንተው መናው እማራት ማና ሕኩመት ጄሽ ሱዳን ውጥ ውረር ግረው ስናው ሸኽነ ዲን ሎመ ይስተው ወንቀራታት በክ ማለት ግን ማ ሐዳይስናን እንተውሎም አኽረ ገረሰኾን ማነ እወውሎም አከነን RSF ርውጥኸ ውሪኽ RSF ርውጥ እማራት ውሮሎም በቲኔስ ማለት ግን በጋ ገሪው ጋራት ግርግሺባ ሐዳይስ ፋቁንኩኽ ማለት ግንማ እን አውስኮት ስዳዋኹት ነጋርኒን ዳንደኽ ምገረሰት ከያግን ጉኢሳኹ እነና ውግኒን አሸሻኹት አረግ ትራኳከ ገን እነ እንቲርግ ጅረ ሰነኮዶ እን አሜሪካ ዲ ስዑድየ ዲ ኢኒሸቲቭ ሶ እድኖ ናው አረኪነ ሎሚኖ የምክን ሒልዋስ ነዲን ሎመናው አሜሪካ ስዑድየኻ ሰላዲ ስእስነ የምክን ቁትራኽ ፕሬሸር እሲኖ ሎም ገረስ ነኩን ና መንፈዓት ዲኖመ ቁትራኽ ቡኑ ርግኑኽ መላኪን ከደምላ ናን ናው እን ትኽር ጃቢት ረኢሮ ለግጅሮ እን ኪ ፕሌየርስ ይስተውልዳ ግብፂ ዲ አማራት ድግን ማለት ግብፅኻ ብርሃን ደው ሰራዊት ሱዳን ወስ ኢንፍሉዌንስ ሰነኩ ናትካባነኩ ኢማራትኻ እንዴስ ቁትራኽባነክ ላኑ ሊብያ ልኽር ነፍዕስቱኑ ለምርግኖክ ሜርሰናሪ ሰና ና ሐፍታር ዲ የመን ትልኽር ነፍዕስቱኑ ለምርግኖክ ሕሜቲር ሚሊሻስ ማለት ግን እማ ነ ሌንገኔስ አገብድኖ እን መንጎሪት ኒል ናዲ ከፍስ የውሎም አክነን የምክን ዝያዳ ውፅኢት ሻኹ አኽርት ለአኑ ላኪን ንክሸል ባርኖሎም ላኹክ ኒውሲ ትብታንድመን ቁትራኹት ሐባ ሰጓጥ አዋኽት ነገረሰና። ፈአነ ምን ምንድግ እን ሰላም አኽሮር መታን ላ ኢኒሸቲቭ ፈረው አክነን እመ እን ሰላም እነ ኢኒሸቲቭ ኔርኻ እን ኪ ፕሌየርስ ይስተውሲ ኒል ቱሰውሎም አክነን የምክን ፈታሕ አደርሲ ንኮደ ቁትራኹ አኽርት መላኪን እነ ውግእ የምክን ሸሻኹት እንክስትረ ጀረ በገውሉ ኽር ዋኒት ነገረሰነ ገሪብ በረት ና ጥቕምታ ሻውር ዋኒት ነገረሰነ ናን ኮዶ ኢጋድ ብርፍያ ኮዶ AUC ብርፍያ ኣፍሪካን ዩኒየን ቁትራኻ ኮዶ ብርፍያ ቆሪ ኮዶ ማለት ግን በገኔን ተዋሃቤ ግን ና ቁትራኽ ለፍታሕ ናሶ ገረሰ ውሪ ክላት ከደምኒ ይረርወን ቀርሀንበት ማለት ግን ናን ንክኸ ኦሬዲ ዊልያም ሩቶ ማለት ነፃ አኽላ ለእትጃህ አንጻር ህምቦስ ደገፈው ግን ኬንያ ያኹድ አኪዩዝ ሰው ላኽኖ ደንቢ ሕኩመት ሱዳኑ ብርሃን ደው ዳርጋ ብርፊ ቁትራ ፋሕ ቁንኩኽ ማለት ግን ማ እን ጉኢሳ ኹረን ግን ነንቲርግ ጀረሰና ሒል ዋስተ ኩሎም እንኩኽማ እነ ሒል ኒንኻ እን ውግእ ዝያዳ በጀኹ ፈረሰና ናን ሸኽኒን አሸሸጠጠው የገትካ ያከኩማ እን እርጋ ኢንፍራስትራክቸር ስድሂስናኽን እን ዳይሜንሽን እን ሸኹኽሲ ሌንጋ ናልት አሪራ አክፋሕ የሰና ሰና ኩሉን ኩኖኽ ያኹሪስክ ግን እንባኹማ የምክን ናው ግብፂ ረው ገሌ ረው ስኮድኖ ሰላም እስኒክ ፕሬሸር እስተን የምክን ጂብ ጊር ጃብ ነናን እምባኹልት ገለላ ፍታሕ አርስርድል ያኹ ግን ንረአይ እምባኹ ማለት ግን ደርስላሴ። ግርም ሙሴ፣ እን ይገፍት ይስተውስ ዳርጋ ድንጎ እምበኩን ተከኩለ በስ ውረነኒ እን ሌንጋ ጀረናላት ሱዳን ነጋርሲ እንክድኖሉ ኺር ኺር ድሂስ ግኒ እንድገ ተኽር ኮተለከም ግን ቁትራሃባ ግናን እንድገ ሐደጊል ግን ንርገምረም ብራኽኦ ሌንጋ አርባ ደዌጋ ቁትራኹሊ እመ ኮደ ከወነ በክሊ ህዝቢር ነበክሊ ከተማትሊ አቆ ደንብክ ለመለም ሌንጋ ሰራዊት ኺር ኺር ረው ተዓምቦ ደንብክ እንድገ ትታይ ተአደየ ኩለን ኩህ በሱዳን ተኸድሐነ ውኒ እንሰደተኛታትር ኮደነ ይነከው እኒ ልህምበው ስኾኮት ደሐነ ውኒ እንድጌትል ፋውስ ኸኮደ ደሐነ አካናት ልገእቲናት ግን አየ እን ጀረባኽ ሙሴ ሐመድ ድንጉሲ ግነ በኸት ኒስኩማሃትና። ጃርትክ ዚንኩት ደርስላሴ፣ አንከር መድረ ሐመድ ደኩነካ ዲመክ ወንተ ተርዴክ ገሪው ይነከውሲ ነፍረይረው ሰድሬክ ወንተርነድ እነ ማለት ግን ንኪሲ ደንበር ወክት አረር ስኒናሲክ ንኪሲ ነትም ነህምነኩን ጃርትክ ዚንኩት። ደሐናት ኪተ ኩነ ሙሴ ደሐናት። ሹማኒ ነሸኑረንቲ ነንኪር ስታሲ ነተመምድን ህምነኩን እማ ደንበር ወክትሊ እርስታ ደረር ስኒናሲ እጃሃ አሃ። ከብቲኹ ገድም ጋብ ስዊሩ ይነጋብድ መደር ንኹን ይነሐልባ ቁርጥጢ ጢላይ ዋዲው ባሸር ንኹን እብንትዋን ሰንጋኩስቱ ይነካሊል አንገል ንኹን ይነገድድ ፈደይ ንኹን።